ଗରମ ଲାଗୁଛେ କେନ୍ତା ନା କହ। ଗରମ ଲାଗୁଛେ ନା? ତୁମକେ ଓ? ଲାଗୁଛେ ହୋ, ଆମକେ ଥଣ୍ଡା। ଭୟଙ୍କର ଗରମ। ହଁ, ଟୁଆଲ ବି ଲାଗେ। କୁଷ୍ଠ, ଏ କୁଷ୍ଠ, ତୋରା କାଦ କେନ୍ତା ଲାଗିଛେ? ତୋରା କାଦ କେନ୍ତା ଲାଗୁଛେ ନା? ଆମର ବାଟେ ତୋରା ଶିଖତେ ନି ନା। ଇଟା ପାଷ୍ଟ ବାଡ଼ି ଏ ନୁନା ମୁନି, ଇତି ଏକା ପାଷ୍ଟ ଆସଲୁ ଏବେ। ଏବେ ଇଟା ସରଲେ ଆରି ଗୋଟେ ଡଙ୍ଗରେ ଯିବା ରାସ୍ତା। ଆମର ସତ୍ରା ବୁଢ଼ା ମନ ଜନ୍ଦ୍ରା ପଡ଼ାବାଛେ। ଏତେକ ଜନ୍ଦ୍ରା ଜବର ଲାଗିଛି। ଗାଇଜ୍, ଆମେ ଏବେ କାଇସୁଆକ ରେଡି। ଏବେ ଆମେ କେନ୍ତା କରବୁ? ଜନ୍ଦ୍ରା ଲୋଡ୍ କରବୁ। ଜନ୍ଦ୍ରା ଲୋଡ୍ କରବୁ ତ। ଗାଡ଼ି ମାନେ ରେଡି। ଏ ମଙ୍ଗରୁ। ବାଙ୍ଗ ବୁଙ୍ଗା ହୁଁ ରେଡି। ଲୋକ୍ ମାନେ ଦେ। ଚାଲ ଏବେ। ଟୁଟେ ବାକାତ ରେଡି। କେନ୍ତା ନୁନା? ରାସ୍ତା ଲଗା। ଜନ୍ଦ୍ରା ଡଙ୍ଗର ଭିତରେ ଏବେ କାଇକିନା ହଲ୍ଲା, ଏବେ ଟୁଟା ବେଟା ଷ୍ଟାର୍ଟ ହେସି। ଇ ଡଙ୍ଗର ସରସି ବେ ନନା ମନ ଏବେ କିନି ପୁରା ବାତଲାରଛେ। ଇଟା ଟୁଟାଇ କରି ଲୋଡ୍ କରବାକେ ଯିବୁ। ଏବେ ଅଧା ଲୋଡ୍ ହେଇ ସାରଲା ବେ, ଆରି ବଡ଼ ଡଙ୍ଗରି ଗଲେ ଅଧା ଲୋଡ୍ କରି। ଲୋଡ୍ କରିକିନା ଏବେ ଡଙ୍ଗର ନୁ ବାହାରଲୁ। ଇଟା ଲଣ୍ଡାସିଲ ଗାଁ ଭିତରେ। ଆମର୍ ଇ ସାଇଡ୍ ବାଟର ଲୋକ୍ ଦେଖିରେ ବାସ୍ ଲଣ୍ଡାସିଲ। ଏବେ ଆମେ ରାସ୍ତା ନେ ଯିବୁ, ଗାଡ଼ି ଆଇସି ଏବେ। ଫୁଲ୍ ଲୋଡ୍ ଗାଡ଼ି ଦେଖି ପାରୁଥିରେ ବାସ୍, ଆମର ଡ୍ରାଇଭର ନନା ଉପରେ ଅଛେ। ଓଇ, କି ବାଟ ଲୋକ୍ ଦେଖ ତ। ହେମନ୍ତ ନନା। ହାଇ ଫ୍ରେଣ୍ଡସ୍, ଏବେ ଲୋଡ୍ କରବାଟା ସରିଗଲା, କ୍ୟାମେରାଟା ବି ସରିଗଲା ଗାଡ଼ି ତାନେ। ଏବେ ଆମେ ଗାଡ଼ି ଉପରେ, ଏବେ ଆମେ ଆମର ଘରେ ଘରେ ଯିବୁ। ରାସ୍ତା ନେ ଅଛୁ। ଏବେ ଆମେ ଘରେ ପହଞ୍ଚି କରି ପାଣି ଗାଧେଇ ଘିନୁଛେ। ବୋଲ ନାଇଁ ଲାଗେ ନା, କୁଜାଇସି।